अपने को पता चला भ्रष्ट का दर्शन कर रही माँ आज पुणी बारंबार कही कटु वाक्य अंतर बदैव जानी माता अंतर बदैव जानी माता माता जननी जन्मभूमि सरकारी अधिकारी अच्छी ए आकाश बुद्धि उठे जे बड़े से हेउची माँ तेरे माँ ए दुनिया मध्य माँ ठारे किसी बड़ जिनस नहीं माँ आपण पर जगतर माँ ए अपकार आपण बारंबार कही निष्ठुर वाक्य करू तो प्रसन्न अंतर माँ तरुटी अपकार अपने को पुआ बोली कहतु माँ तरुटिए कहतु माता ससुर पई तुमको महात जड़ीबेनी तुमनो तो गरु चिरत पड़ो ज्येष्ठ भ्राता पण যদি মন মধ্যে থাকে দিলে মাত্র ভক্তি যদি মাতা বলে যদি মন মধ্যে গ্রহণ করি গরু তো দিলে মাত্র সম্মান সেই মা তুমको হাত জড়িবেনি তুমনো তো গরুছি সেই মা তুমको বড় দোকানের হাত বাঁধে ভিক্ষা মাগুছি माता চলো পড়ো माता मोरे ससुर अनुरोध को रक्षा करी माता जाओ शीघ्र दृष्ट माता को रक्षा निमंते माता যদি বারম্বার অনুরোধ করিবা সতন ঘেরিব বচন মহার তবে ভাবিও এই বাধ্যে বিমুখী माता বিমান জগকে কত ষড়যন্ত্র করি আজ যে বড় মোবাইল সর্বনাশ করিব माता বীর পুত্র হই যদি দেশ ভাতাঙ্গর কেরি মত বাহু যে নাহি তব শক্তি তবে ভীরু কা পুরুষ করি माता পড়ি হয়ে মুটির সামনে রে माता মুজবি এই ছড়ি জিবে ভগবান গর ছড়ি মন্তে माता কেউটা আপন অଛନ୍ତି স্বামী কেউটা অଛନ୍ତି মসুজি স্বামী माता এই ছড়া যে আপন করি माता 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 आज अपकार तुई बारंबार निष्ठ वाक्य शुणुची माँ माता माता कही कही तुम अपनी आसी नथिली माँ पतिपति को उत्साहित करने पे आसी दिली माँ तो भाई भाई सेवा करने पे आसी दिली माँ आज अपार को बारंबार कही कटु वाक्य अंतर में देवते जानिबा हाँ माँ आपण जदि कहूँ निश्चय जीवी माँ कि जीवा पूर्व पतिरार स्वरूप तीन गोटी रेखा काटी देवी माँ वो तीन गोटी रेखा गोटी गोटी करी कहूँ बुझाई माँ सौमित्री माता पतिरार स्वरूप तीन गोटी रेखा काटी देली माँ माँ प्रथम रेखा सही सृष्टि का ब्रह्मांड रेखा माँ जो ब्रह्मा ए सुंदर पृथ्वी को गढ़ी माँ हेले माता ए सुंदर पूजा रंगविंद्र जाइगर मध्य पुणी तेरा सृष्टिकर्ता ब्रह्म तेरा चढ़ी नहीं पारे माँ हेले माँ गोटे पुत्र मन भांगी गले
ତା ମା ଛଡା କୌଣସି ପଦାର୍ଥରେ ମନେ ପୁରେଇ ନାହିଁ ମା। ହଁ ମା, ଏ ଦୁନିଆ ମଧ୍ୟରେ ତୁମକୁ ମା ମା ବୋଲି ଯୋଉ ପୂଜା କରୁଛନ୍ତି ନା ମା, ଆଉ କେବେ ଏଇ ପଣତକାନିରେ ଘିଅ ଦୀପରେ ଅର୍ଥ ଦେଇ ଗୁହାରି କହୁଛନ୍ତି ନା ମା, ଏହି ରେଖା ବ୍ରହ୍ମାଣ୍ଡ ରେଖା ମା, ଏହି ରେଖା ଯଦି ଅପମାନ ନେଇ ଚାଲିଯିବ ଦେବୀ, ସତ୍ୟ କରି କହୁଛି ମା, ଆପଣଙ୍କୁ ସମସ୍ତେ ଶ୍ରୀ ସୀତା ବୋଲି କୁହନ୍ତି ନା ମା, ଆପଣଙ୍କୁ ସ୍ତ୍ରୀ ବୋଲି କହିବେ ମାତା। ଆଉ ମନ ଦୁଃଖ କରି କିଛି ଲାଭ ନାହିଁ ମା। ଏ ହେଉଛି ମୋ ଦ୍ୱିତୀୟ ରେଖା, ସେହି ଗଣପତି ବିଷ୍ଣୁଙ୍କ ରେଖା ମା। ଯେଉଁ ବିଷ୍ଣୁ ଏ ସତମ ଅବତାର ନାମ ରୂପେ ଲଭିତ ଜନ୍ମ ମା। ହଁ ମା, ଆପଣଙ୍କ ପତି ରୂପେ ଲଭିତ ଜନ୍ମ ତାଙ୍କ ରଣ ଦେଇ କାଟି ଦେଇଛି ରେଖା। ଏହି ରେଖା ଯଦି ଅପମାନ ନେଇ ଚାଲିଯିବ ଦେବୀ, ସତ୍ୟ କରି କହୁଛି ମା, ସେହି ପ୍ରଭୁର ନାମ ତୁମ କେବେ ମଧ୍ୟ ଗ୍ରହଣ କରିବେ ନାହିଁ ମା, ସହ୍ୟ କରିବେ ନାହିଁ ମା, ତୁମ ମଧ୍ୟ ସହ୍ୟ କରିବେ ନାହିଁ ମା। ଇଏ ହେଉଛି ମୋ ଅନ୍ତିମ ରେଖା, ତୁମରି ପୁତ୍ର ରେଖା ମା। ଏ ସଂସାର ମଧ୍ୟ ସମସ୍ତେ କହିବେ ମା, ଏହି ଅବକା ଲକ୍ଷ୍ମଣ କାଟିଛ ଅନ୍ତିମ ରେଖା, ଲକ୍ଷ୍ମଣ ରେଖା ମା। ଏହି ରେଖା ଯଦି ଅପମାନ ଚାଲିଯିବ ଦେବୀ, ସତ୍ୟ ସତ୍ୟ ତ୍ରିବାର ସତ୍ୟ କରି କହୁଛି ମା, ଆପଣ ଅନ୍ତିମେ, ହଁ ମା, ଆପଣ ଅନ୍ତିମେ ମା। ଆଜି ଅଭଗ ଲକ୍ଷ୍ମଣ କି ବାରମ୍ବାର ନିଷ୍ଠୁର ବାକ୍ୟ ଶୁଣୁଛି ମା। ଆଜି ମୁଁ ଠିକ ପୁଣି ବୁଝିପାରୁଛି ମା, ଯାହା ପାଖରେ ମା ନଥାଏ ତାର କୌଣସିରେ ସାୟ ନଥାଏ ମା। ଆଜି କି ନିଷ୍ଠୁର ବାକ୍ୟ ଶୁଣୁଛି ଏହି ଅଭଗ ଲକ୍ଷ୍ମଣ ମା। ହେ କର୍ଣ୍ଣ, ତୁ ବଦଳି ଆଇଲା এই ধরনের বছরে আকাশের উল্টোপাত দেবেন্দ্র মস্তক বাবা। ଏହି ଅଭଗ ଲକ୍ଷ୍ମଣ ଯିବା ସମୟରେ ବହୁତ ପାପ କଥା କହିଗଲି ମା। ଆପଣ ଜମାନାରେ ଅଭଗ ଲକ୍ଷ୍ମଣ ଗୁରୁକୁ ଥରୁଟିଏ ପୁଅ ବୋଲି କହିବେ ମା। ସୁକେତା କୁଟୀର ଗୃହରେ ବିଦାୟ ନେଉଛି ଜନନୀ, ବିଦାୟ ମା, ବିଦାୟ।